ຄັບພີ່ນ້ອງ ຄລິບນີ້ຈະພາມາເບິ່ງ ຮິດທີ່ເພິ່ນຮື້ແປງແລ້ວຄັບ ຮິດຟາງພີ່ນ້ອງ ທີ່ເຄີຍມາລົງຄລິບຄັບ ເພິ່ນຮື້ແປງແລ້ວ ເບິ່ງຂ້າງຫຼັງພີ່ນ້ອງ ເຈົ້າຮື້ແປງອອກຄັບ ຮື້ອອກແລ້ວຈະມີເຫັດນ້ອຍໆທີ່ຫຼົງແປງ ທີ່ໃຫຍ່ທີຫຼັງພີ່ນ້ອງ ເຫັນບໍ່ ໃຫຍ່ທີຫຼັງຄັບ ດອກນ້ອຍໆ ເຕາະເປາະແຕະແປະນີ້ ກິນໄດ້ເດ້ຄັບນີ້ ຈະອອກກອບໆ ພີ່ນ້ອງ ເຂົາວ່າຖືກແດດແລ້ວຈະແຂງ ເນື້ອອອກແຂງໆ ກອບໆ ຄັບ ເຫັນບໍ່ພີ່ນ້ອງ ຈະມີເຫັດດອກນ້ອຍໆເກີດນຳຊີ້ຄັບ ນີ້ເພິ່ນຮື້ຖິ້ມມາເດ້ພີ່ນ້ອງ ນີ້ ເພິ່ນເອົາຖິ້ມມາເດ້ຄັບ ນີ້ໃຫຍ່ທີຫຼັງເນາະພີ່ນ້ອງ ໃຫຍ່ທີຫຼັງຄັບ ພຸ້ນ ກໍຢູ່ແບບນີ້ແຫຼະຄັບ ໃຫຍ່ຂຶ້ນມາທີຫຼັງ ຫຼາຍແປງເດ້ພີ່ນ້ອງ ພຸ້ນ ພຸ້ນຊຸມໜຶ່ງຄັບ ຈະຢູ່ແບບນີ້ແຫຼະຄັບ ເພິ່ນຮື້ອອກ ຊຸມນີ້ເພິ່ນຮື້ແຕ່ຫຼາຍມື້ແລ້ວຄັບ.